ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བསམ་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ན་གཙོ་བོ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞི་ཡི་འགྲེལ་པ་དོན་གསལ་ཞུ་མཁན་པའི་ནང་། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་ས་དོན་ཚན་གསུམ་ཡོད་མཁན་ནི་ནང་ནས། ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་སྐབས་ཡིན་ནོག། ད་དེ་བོ་ལ་ཡང་མདོར་བསྡུས་ཏེ་བཤད་པ་དང་རྒྱས་པར་བཤད་པ་གཉིས་ཡོད་མཁན་ནི་ནང་ནས་མདོར་བསྡུས་པོ་ཞུ་ཚར་རེ་རྒྱས་བཤད་ཀྱི་སྐབས། ད་དེ་བོ་ལ་ཡང་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་སེ་ཡོད་མཁན་དང་། ཆོས་ལམ་དུ་འགྲོ་བར་བྱིན་གྱིས་རློབས་གསུངས་སེ་ཡོད་མཁན་དང་། ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་སེ་ཡོད་མཁན་ནི་དོན་ཚན་གསུམ་པོ་ཞུ་ཚར་ཏེ། ད་དེ་རིང་ང་དང་ཡི་ཁ་ནས་འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་སེ་ཡོད་མཁན་ནི་དོན་ཚན་བཞི་པ་བོ་འགོ་འཛུགས་ཅོ་ཅེས་ནོག། ད་དེ་བོའི་སང་སྔན་ལ་ག་ཟུག་གི་མདང་བློ་ཆོས་སུ་འགྲོ་བ། ཡང་ན་ཆོས་ཆོས་སུ་འགྲོ་བ་ཞིག་དགོས་གསུངས་སེ་ཡོད་པའི་གནས་སྐབས་ལ། གཙོ་བོ་ང་དང་འཇིག་རྟེན་ཆོས་བརྒྱད་པོ་ཚང་མ་ང་དང་སྤངས་ཏེ། དེ་ནི་མི་ཚེ་འདི་ནས་ཁ་ཆོས་སྒྲུབ་པ་ཉམས་ལེན་ཅོ་ཅེས་ལ་ཚང་མའི་སང་སྔན་ལ་འཆི་བ་མི་རྟག་པ་རང་ང་དྲན་དགོས་ས་ནོག། འོ་ད་དེ་ཟུག་ཞིག་དྲན་ཏེ་དེ་ནི་ང་དང་ཆོས་སྒྲུབ་ཅེས་སི་འགོ་འཛུགས་ཅོ་དགོས་ས་ནོག་ཟེར་ཏེ་གསུངས་ཏེ་ནོག་ཧ་ལ་ལེ། ད་དེ་ཁ་ནས་ཆོས་ལམ་དུ་འགྲོ་བར་བྱིན་གྱིས་རློབས་གསུངས་པ་ན་མཉམ་པོ། ད་ང་དང་ཆོས་སྒྲུབ་པ་ནོག་པ་ཡིན་ནའང་དེ་བོ། དེ་ནི་ག་ཟུག་ང་དང་ཆོས་སྒྲུབ་དགོས་ཤེས་སི་མགོ་མ་མགོ་མ་ང་དང་ད་ངན་སོང་གི་སྡུག་བསྔལ་གཅིག་པོ་ཙམ་ཞིག་མིན་པ། དེ་ནི་ང་དང་འཁོར་བ་ཚང་མ་སྡུག་བསྔལ་ལི་རང་བཞིན་ཅན་ཡིན་མཁན་པོ་དེ་བོ་ཚང་མ་ང་དང་ཐུགས་རྒྱུས་སྐྱོད་དེ། འོ་ད་དེ་ཁ་ནས་དེ་ནི་ང་དང་སྡུག་བསྔལ་ནས་ཐར་ཏེ་མ་ནི་འགྲིག་ཅེས་མི་རུག། ག་ཟུག་ལའང་དེ་ནི་ཡི་འཁོར་བ་ནས་ཐར་ཅེས་སི་ཕི་ཡ་བསམ་པ་ཞིག་སལ་ཏེ་ཆོས་ཤིག་སྒྲུབ་དགོས་ས་ནོག་ཟེར་ཏེ་གསུངས་འདུག་ཨ། ད་དེ་ནི་ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་ན་མཉམ་པོ། ད་དེ་ཙོགས་སི་ཆོས་ཤིག་འཁོར་བ་ནས་ཐར་ཅེས་སི་བསམ་པ་ཞིག་སྐྱེས་ཏེ་ཆོས་ཤིག་སྒྲུབ་པ་ཡོད་ན་ཡང་། འོ་ད་དེ་ནི་རང་གཅིག་པའི་དོན་དག་ཅིག་ག་དེ་ནི་འཁོར་བ་ནས་ཐར་ཅེས་སི་ཕིའ་ཆོས་ཤིག་སྒྲུབ་ན་མ་འགྲིག་ག་ཡིན་ནོག། ག་བོ་ང་དང་དེ་ནི་སེམས་ཅན་གཞན་དོན་དུ་དེ་ནི་ང་དང་ད་བསམ་པ་སེམས་བསྐྱེད་བཟང་པོ་བསྐྱེད་དེ་དེ་བའི་ཁ་ནས་དེ་ནི་ཆོས་སྒྲུབ་པ་ཉམས་ལེན་མཛད་དགོས་ས་ནོག་ཟེར་ཏེ། ད་གཙོ་བོ་འོ་ད་དེ་བོ་ང་དང་ལམ་འཁྲུལ་བ་སེལ་བར་བྱིན་གྱིས་རློབས་ཟེར་ཏེ་གསུངས་ས་ཡོད་པའི་གནས་སྐབས་ལ་དེ་བོ་ཡིན་ཀྱག། ད་དེ་རིང་གི་ཁ་ནས་ང་དང་འཁྲུལ་བ་ཡེ་ཤེས་སུ་འཆར་བ་གསུངས་ཏེ་ཡོད་མཁན་པོ། ད་དོན་དག་ག་ཟུག་ཞིག་ཡིན་ཀྱག་ཞུ་ན། ང་དང་མགོ་མ་འཁྲུལ་བ་ཟེར་མཁན་པོ་དང་། ཡེ་ཤེས་སུ་འཆར་བ་ཟེར་མཁན་པོ། དོན་དག་ཉུང་ཅིག་འགྲེལ་ན་ལེ། དེ་ནས་འཁྲུལ་པ་ཟེར་མཁན་པོ་དབྱེ་བའི་གནས་སྐབས་ལ་གཙོ་བོ་ད་ང་དང་ཚང་མས་དེ་ནས་ག་ཟུག་ང་དང་སོ་སོ་སྐྱེ་བོ་ཡང་ན་ཆོས་སི་རང་བཞིན་དོན་དག་ཚང་མ་ཧ་མ་གོ་མཁན་ཚང་མས། དེ་ནས་ག་ཟུག་མཐོང་ཅེས་ཟེར་འགྲོ་ཚོར་ཅེས་ཟེར་འགྲོ་ཅི་དང་ཅི་ཞིག་ཡིན་ནའང་ཡིག་ཚང་མ་ཁྱེར་ཏེ་ན། ད་དག་ས་ང་དང་ཀུན་རྫོབ་པའི་ཆོས་ཞུ་ནོག་པ། བདེན་པའི་བརྟག་དཔྱད་བཏང་སྟེ་ཁྱེར་ན་མ་ནི་མེད་མཁན། ཡིན་ན་ཡང་ང་དང་མཐོང་བཟོ་ཨ་ཅི་ཚང་མ་ཡོད་མཁན་ཙོགས་ཤིག་ཡོད་དེ་ནོག། དེ་ནི་དེ་ཙོགས་སེ་རྫུས་མའི་ཆོས་པོ་ཀུན་རྫོབ་པའི་ཆོས་ཞུ་ནོག་པ། ད་དེ་བོ་ཚང་མ་ལ་དེ་ནི་ག་ཟུག་ དེ་ནས་དེ་བོ་ལ་ང་ཏང་སོ་སོ་སྐྱེ་བོ་ནི་བདེན་པའི་མཐོང་བ་ན་མཉམ་པོ་མཐོང་མཁན་ནང་བཞིན་ན་ཡོད་བསམ་མཁན་ནི་བསམ་པ་ནང་ཚོར་བ་ན་མཉམ་པོ་ཚོར་མཁན་ཅིག་གི་བདེན་པ་རང་ཡིན། ཐུག་པ་ན་མཉམ་པོ་ཐུག་མཁན་ཅིག་བདེན་པ་རང་ཡིན་བསམ་མཁན་ནི་ད་ང་ཏང་བདེན་འཛིན་ནི་བློ་ཤུགས་ཆེན་མོ་ཞིག་ཡོད་དེ་ནོག་པ། འོ་དེ་ཡོད་མཁན་ནང་བཞིན་ནི་དོན་དག་ང་ཏང་བརྟག་དཔྱད་བཏང་སྟེ་ཁྱེར་ན། དེ་ནས་མཐོང་ཅེས་ཅན་ནང་ཚོར་ཅེས་ཅན་ནང་ཐུག་ཅེས་ཅན་ཚང་མ་རང་བཞིན་ནི་ཁོ་རང་ཡོད་དེ་ནོག་ག་ཟེར་ན་མཉམ་པོ་རང་བཞིན་ནི་མ་ནི་མེད་པ་སང་རང་བཞིན་མེད་པ་ཞིག་ལ་ཡོད་མཁན་ནི་བསམ་པ་ཞིག་ནང་རགས་ཏེ་ང་ཏང་འཁྲུལ་ལེ་ཡིན་པ་སང་ད་དེ་བོ་འཁྲུལ་པ་ཞུ་ཀྱག། གསུངས་པ་སང་ནི་ད་དེ་ཙོགས་སེ་འཁྲུལ་པའོ། དེ་ནི་ང་ཏང་མ་འགྲིག་པ་ཡིན་པ་སང་ནོར་རེ་ཡིན་པ་སང་དེ་ནི་དེ་བོ་ཅི་ཧ་གོ་དགོས་ས་ཀྱག་ཟེར་ན་ད་ཡེ་ཤེས་སུ་འཆར་བ་ཞིག་དགོས་ས་ནོག་གསུངས་སོ། ད་ཡེ་ཤེས་སོང་ན་མཉམ་པོ་གཙོ་བོ་དེ་ནི་ང་ཏང་ཆོས་སི་རང་བཞིན་གནས་ལུགས་མཁྱེན་པའི་དེ་ནི་ང་ཏང་ཤེས་རབ། ཡང་མེད་ན་དེ་ནི་ད་དེ་བོ་སང་ང་ཏང་ཟབ་པ་ཞུ་ན་དེ་ནི་ཆོས་ཉིད་ཕྱག་རྒྱ་ཆེན་པོ་གསུངས་སེ་ཡོད་མཁན་པོ་ད་དེ་བོ་ཡིན་ཀྱག། སྐྱོད་པ་སང་ནི་ད་དེ་བོ་ང་ཏང་གཙོ་བོ་ག་ཟུག་ཀུན་རྫོབ་པའི་ཆོས་ལ་འཁྲུལ་མཁན་ནི་དེ་ནི་ང་ཏང་ཀ་བོ་ཁྱེད་ན་མ་ཤེས་པའི་བློ་ཞིག་ཡོད་དེ་ནོག་པ། དེ་ནི་དེ་ཙོགས་སེ་མ་རིག་པའི་མ་ཤེས་མཁན་ནི་བློ་རྣམ་རྟོག་སེ་རིགས་ཚང་མ་མེད་མཁན་པོ་སུས་ཅོ་ཀྱག་ཞུ་ན་དེ་ནི་བདག་མེད་རྟོགས་པའི་ཤེས་རབ། འོ་ད་དེ་ཙོགས་ཀུན་ནི་དེ་ནི་ང་ཏང་ཤེས་རབ་ཀུན་ནི་མེད་མཁན་ཅོ་ཐུབ་པ་ཀྱག་གསུངས་པ་སང་ནི་དེ་ཙོགས་སེ་ཡེ་ཤེས་སུ་འཆར་བ་ཞིག་དགོས་ས་ནོག། ད་དེ་བའང་དེ་ནི་ཕྱག་དཔེའི་ནང་ཆོས་ཐམས་ཅད་སྟོང་པ་ཉིད་དུ་བསྒོམས་པས་དངོས་པོ་དང་མཚན་མར་འཛིན་པ་ཐམས་ཅད་ལ་བློ་ལོག་པ་ཡིན་ཏེ་གསུངས་སུ་འདུག་ལེ། ད་སྤྱི་ཡོངས་ནས་ང་ཏང་ཆོས་ཚང་མ་དེ་ནི་སྟོང་པ་ཉིད་ཡིན་གསུངས་ནོག། ད་ཆོས་ཞུ་མཁན་པོ་དེ་ནི་ང་ཏང་ཡོད་མཁན་ཞིག་ལ་གོ་དགོས་ས་ནོག། ཅི་དང་ཅི་ཞིག་ཡིན་ནའང་ཚོར་ཅེས་ཡིན་མཁན་མཐོང་ཅེས་ཡིན་མཁན་ཐུག་ཅེས་ཡོད་མཁན་ནི་རིགས། འོ་ད་དེ་ནི་ང་ཏང་ད་དོན་དག་པོ་ཡོད་མཁན་ནི་རིགས་ཤིག་ཅི་དང་ཅི་ཞིག་ཡིན་ན་ཡང་མཐོང་ཅེས་ཡོད་མཁན་མེད་མཁན་ཅི་དང་ཅི་ཞིག་ཡིན་ན་ཡང་དེ་ཚང་མ་ལ་དེ་ནི་ཆོས་ཟེར་ཏེ་གོ་དགོས་ས་ཀྱག་ཧ་ལ་ལེ། ད་དེ་ཚང་མ་ཅི་ནོག་ཟེར་ན་སྟོང་པ་ཉིད་ཡིན་ནོག། སྟོང་པ་ཉིད་ཡིན་ནོག་ཟེར་ན་མཉམ་པོ་ང་ཏང་བརྟག་དཔྱད་བཏང་སེ་ཁྱེར་ན་བསམ་པ་བཏང་སེ་ཁྱེར་ན་མཐོང་མཁན་ནང་བཞིན་ཞིག་ག་ཏན་ཏན་ལ་མེད་པ། ཚོར་མཁན་ནང་བཞིན་ལ་ཏན་ཏན་ལ་མེད་པ། འོ་དེ་ནི་དེ་ཙོགས་སེ་ང་ཏང་ཁོ་རང་རང་བཞིན་ལ་དེ་ཟུག་ཞིག་ཡིན་པ་སང་ན་དེ་ནི་སྟོང་པ་ཉིད་ཡིན་གསུངས་ཏེ། ད་དེ་ཙོགས་སེ་ང་ཏང་སྟོང་པ་ཉིད་ཡིན་མཁན་ལ་ནང་བཞིན་ནས་དེ་ནི་ཐུགས་བསམ་གསལ་བ་ཡང་ན་སྒོམ་མི་ཚིར་ཀ་བོ་ན་ཁ་ཁྱོང་དགོས་ས་ནོག། ད་དེ་བོ་ཁྱོང་ན་ཅི་ཆ་ཀྱག་ཞུ་ན་དངོས་པོ་ཐམས་ཅད་ལ་མཚན་མར་འཛིན་པ་ཐམས་ཅད་བློ་ལོག་པ་ཡིན་གསུངས་ད། ད་ང་ཏང་ནམ་རྒྱུན་ནས་ད་མཐོང་ཅེས་ཅན་ནི་རིགས་ཟིན་འགྲོ་ཅི་དང་ཅི་ཞིག་ཡིན་ན་དེ་ཚང་མ་བདེན་པ་རང་ཡིན་ནོག་བསམ་མཁན་ནི་ང་ཏང་བསམ་པ་ཤུགས་ཆེན་མོ་ཞིག་ཡོད་དེ་ནོག་པ། འོ་ད་དེ་ཙོགས་སེ་བདེན་འཛིན་ནི་བློ་ཚང་མ་དེ་ནི་མེད་མཁན་ཆ་ཐུབ་པ་ནོག་གསུངས་པ་མཛད་དེ་ནོག། ད་དེའང་སློབ་དཔོན་ཞི་བ་ལྷའི་ཞལ་ནས་གསུངས་སུ་འདུག་ལེ། སྟོང་ཉིད་བག་ཆགས་བསྒོམས་པ་ཡིས། དངོས་པོའི་བག་ཆགས་སྤོང་བར་འགྱུར་གསུངས་སོ། ད་ང་ཏང་ཡི་གཟུགས་ལ་སོགས་པ་དེ་ནི་མཐོང་ཅེས་ཅན་ནི་རིགས། དེ་ནི་དེ་བོ་ལ་དེ་ནི་ང་ཏང་ད་འཛིན་པ་ཤུགས་ཆེན་མོ་ནང་རགས་ཏེ། ང་ཏང་སེམས་པའང་སེ་ཁ་ཤོར་ར་ནོག་པ། དེ་ནི་ཡིན་ན་ཡང་ད་དེ་ཙོགས་སེ་དེ་ནི་བདེན་པ་རང་མ་ནི་མེད་ཀྱག་བསམ་མཁན་ནི་བསམ་བློ་རྒྱ་ལ་འཁོར་ར་ན་དེ་ནི་དེ་བོ་རང་བཞིན་མ་གྲུབ་མཁན་ན་ངོ་བོ་སྟོང་པ་ཉིད་ཡིན་མཁན་ནི་སྐོར་ལ་བསམ་བློ་རྒྱ་ལ་བཏང་སེ་དེ་བོའི་བག་ཆགས་སེ་ཁ་ཀ་བོ་ཁྱེད་དང་ང་ཏང་གོམས་འདྲིས་ཤུགས་ཆེན་པོ་འགྱུར་ཐུབ་པས་ན་ཞུ་ནོག། ད་སྒོམ་ཞུ་ཅེས་མེད་ནི་སྒོམ་པ་མ་ཡིན་གོམས་པ་ཡིན། གོམས་པ་ཀློང་དུ་གྱུར་པ་ཡིན་གསུང་མཁན་ནང་བཞིན་ནི་ད་སྒོམ་ཟེར་མཁན་པོ་དོན་དག་པོ་ང་ཏང་སེམས་སེ་ན་བློ་ཧར་འཇགས་པོ་ཤེས་ཅན་པོ་ལ་སྒོམ་ཟེར་ཏེ་གོ་དགོས་ས་ཀྱག་ཧ་ལ་ལེ། གསུངས་པ་སང་ནི་ད་དེ་ཙོགས་སེ་སྟོང་པ་ཉིད་ཡིན་མཁན་ནི་དོན་དག་ཚང་མ་རང་བློ་འཇགས་ཐུབ་ན། དེ་ནི་ང་ཏང་ཨི་ཙོགས་སེ་མཐོང་ཅེས་ཅན་ནི་རིགས་ཚང་མ་ལ་དེ་ནི་ཀ་བོ་རྣམ་རྟོག་དང་རགས་ཏེ་བདེན་པར་གྲུབ་སྟེ་ཡིན་ནོག་བསམ་མཁན་ནི་དེའི་བསམ་པ་བོ་ཁྱེད་ན་མེད་མཁན་ཆ་ནོག། དེ་བག་ཆགས་པོ་ཉུང་ཆེན་ཆ་ནོག། འོ་དེ་སྐྱོད་པ་སང་ཞེས་གསུངས། ད་དེ་ནི་དེ་ལ་འཁྲུལ་པ་གང་ཡིན་ན་ཟེར། ད་དེ་ཟུག་ཞིག་གྱུར་ཏེ་རེད། དེ་ནི་འཁྲུལ་པ་ངོ་མ་བོ་ཀ་བོ་ཞིག་ང་ཏང་གོ་དགོས་ས་ནོག་ཞུ་ན་མཉམ་པོ་ཉོན་མོངས་པ་དང་རྣམ་པར་རྟོག་པ་ཡིན་ཏེ་གསུངས་སུ་འདུག་ལེ། ད་ཉོན་མོངས་པ་ནང་རགས་ཏེ་ཡོང་མཁན་ནི་དེ་ནི་ང་ཏང་སེམས་སི་ནང་ང་རྣམ་རྟོག་འདྲ་མིན་སྣ་ཚོགས་འཁོར་མཁན་པོ་ཚང་མ་འོ་ད་དེ་ནི་ང་ཏང་འཁྲུལ་ཏེ་ཡིན་ནོག་གསུངས་སུ་ད། ད་དེ་བ་ང་ཏང་སམ་བུ་ཊའི་རྒྱུད་དེ་ནང་གོ་བ། རྣམ་རྟོག་མ་རིག་ཆེན་པོ་སྟེ། འཁོར་བའི་རྒྱ་མཚོ་ལྟུང་བྱེད་ཡིན། མི་རྟོག་ཏིང་འཛིན་ལ་གནས་ན། མཁའ་བཞིན་བྱེད་པ་མེད་པར་འགྱུར་གསུངས་སེ་འདུག་ལེ། ད་རྣམ་པར་རྟོག་པ་གསུངས་ཏེ། ད་སེམས་ཟེར་ན་ཁོ་ང་ཏང་རྣམ་རྟོག་ཤུགས་ཆེན་མོ་ཡོང་མཁན་ནི་རིགས། དེ་ནི་ང་ཏང་ད་དོན་དག་པོ་ཨིན་ན་རྣམ་རྟོག་ཡོད་མཁན་པའི་བཞག་སྟེ་སེམས་མའི་རང་བཞིན་ལ་ཡོད་མཁན་ནི་གནས་ལུགས། འོ་ད་དེ་ཚང་མ་ང་ཏང་མཐོང་མི་ཐུབ་པ། འོ་དེ་མཐོང་མི་ཐུབ་མཁན་ནི་སྒྲིབ་མཁན་ནི་དེ་ནི་མ་རིག་པ་ཡིན་གསུངས་སོ། ད་དེ་སྒྲིབ་མཁན་ནི་མ་རིག་པ་ཆེན་པོ་ཡིན་གསུངས་སེ་འདུག་ཨ། ད་དེའང་གཙོ་བོ་དེ་ནི་ང་ཏང་དག་ས་སྒམ་པོ་པའི་ཐར་རྒྱན་ནི་ནང་ང་ད་འཁོར་བ་ལ་དེ་ནི་ང་ཏང་འཁྲུལ་ལ་ན་མཉམ་པོ་ག་ཟུག་བ་འཁྲུལ་ལ་ནོག་ཟེར་ན་མཉམ་པོ་འཁོར་བ་ལ་འཁྲུལ་ཅེས་ཅན་ནི་དེ་ནི་ང་ཏང་གཞི་ཡུ་ཁོ་རང་གཞི་ཅི་ལ་འཁྲུལ་ན་སྟོང་པ་ཉིད་ལ་འཁྲུལ་བ་ཡིན་གསུངས་སེ་འདུག་ལེ། འོ་ད་སྟོང་པ་ཉིད་ཡིན་མཁན་ལ་ཡིན་མཁན་མ་ཟེར་ནི་ང་ཏང་ཧ་མ་གོ་མཁན་པའི་བཞག་སྟེ་འཁྲུལ་ཏེ་ནོག། འོ་ད་དེ་ནི་ང་ཏང་རྒྱུ་ཅི་ལ་འཁྲུལ་ལ་ནོག་ཟེར་ན་མཉམ་པོ་མ་རིག་པ་ཆེན་པོ་ལ་འཁྲུལ་ལོ་ཟེར་ཏེ་གསུངས་སེ་འདུག། མ་རིག་པ་ཆེན་པོ་ཡོད་མཁན་པའི་བཞག་སྟེ་འོ་ད་ང་ཏང་འཁོར་བ་ལ་འཁྲུལ་ཏེ་ནོག། རྒྱུ་དེ་ན་བའི་བཞག་སྟེ་འོ་ད་གསུངས་པ་ཟེར་ན་ད་དེ་ཙོགས་སེ་མ་རིག་པ་ཆེན་པོ་ཡོད་མཁན་པའི་བཞག་སྟེ་འཁོར་བ་ལ་འཁྲུལ་བ། སྐྱོད་པ་ཟེར་ན་ད་འཁོར་བའི་རྒྱ་མཚོ་ལྟུང་བྱེད་དེ་དེའོ་མ་རིག་པ་ཡོད་མཁན་པའི་བཞག་སྟེ་ད་ང་ཏང་ལས་བསགས་ལས་དེ་ན་བའི་བཞག་སྟེ་ད་འཁོར་བའི་ནང་ཁོ་དེ་ནི་ཁ་ཟུག་ང་ཏང་འཁོར་རིན་ཅིག་ནང་ཡོངས་ཏེ་ནོག། འོ་དེ་ནི་མི་རྟོག་ཏིང་འཛིན་ལ་གནས་ན་གསུངས་ན་མཉམ་པོ་ད་རྣམ་རྟོག་གི་བཞག་སྟེ་དེ་ནི་བདེན་པ་ང་ཏང་ཧ་མ་གོ་བ་དེ་བའི་བཞག་སྟེ་སྟོང་པ་ཉིད་ལ་འཁྲུལ་བ་དེ་བའི་བཞག་སྟེ་འཁོར་བའི་ནང་ཁོ་འཁོར་འདུག་གསུངས་པ་སང་ད་རྣམ་པར་མི་རྟོག་པ་ཞིག་གི་ནང་བྱོན་ནོག། ད་རྣམ་པར་མི་རྟོག་པའི་ཏིང་ངེ་འཛིན་ལ། མི་རྟོག་པའི་ཏིང་ངེ་འཛིན། དཔེར་ན་ང་ཏང་ཅི་ཆོག་ག་རྣམ་རྟོག་མ་ནི་མེད་མཁན། ད་སེམས་པ་ལགས་མོ་སེམས་པ་གཙང་མ་དེ་ཟུག་ཞིག་ཡོད་ན་མཉམ་པོ་ཡུན་རིང་ལ་གནས་ན་དེ་ནི་མཁའ་བཞིན་བྱེད་པ་མེད་པར་འགྱུར་གསུངས་སོ། ད་ནམ་མཁའ་ནང་བཞིན་ནི་དེ་ནི་ཁ་ཟུག་ལས་མ་ནི་མ་ཆོ་མཁན། ནམ་མཁའི་བྱ་བ་མ་ནི་ཆོ་མེད་ཟེར་ཏེ་ཞུ་ནོག་ལེ། འོ་དེ་ཙོགས་སེ་དེ་ནི་རྣམ་རྟོག་སེ་བཞག་སྟེ་འཁོར་བའི་ནང་ཁོ་འཁོར་ཅེས་ཅན་ནི་ལས་པོ་ཆོ་གསུངས་པ་སང་ནི་རྣམ་རྟོག་ནང་བྲལ་ཐུབ་ན་འཁོར་བ་ལ་འཁོར་ཅེས་ཅན་ནི་ལས་པོ་མ་ནི་མེད་མཁན་ཆ་ནོག། མཁའ་བཞིན་བྱེད་པ་མེད་པར་འགྱུར་གསུངས་ཏེ་ཀྱག་པ། སྐྱོད་པ་སང་ནི་ད་གཙོ་བོ་ང་ཏང་འཁོར་བ་ལ་འཁོར་ཙ་ན་ཡང་འཁོར་ཅེས་ཅན་ནི་རྒྱུ་རྣམ་རྟོག་ལ་རག་ལས་ཏེ་འདུག་པ་ལེ། དེ་ནི་ཀ་ཟུག་རྣམ་རྟོག་པོ་ཙམ་ཞིག་ང་ཏང་མེད་མཁན་ཆ་ཐུབ་ན་དེ་ནི་འཁོར་བ་ཟེར་མཁན་པ་འཁོར་མཁན་ཁོ་རང་འཁོར་ཅེས་ཅན་ནི་རྒྱུ་མ་བསགས་མཁན་པའི་བཞག་སྟེ་འཁོར་དགོས་ཤེས་མེད་མཁན་ཆ་ཀྱག། ད་ཀ་ཟུག་ང་ཏང་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་དེ་ནི་མགོ་མ་ང་ཏང་འདྲེ་མོ་ཞིག་ཐུག་སེ་དེ་ནི་ཁོང་ན་མཉམ་པོ་པད་བར་ཆད་མ་མང་པོ་བཅོས་མཁན་ཀྱག། དེ་ནི་བར་ཆད་བཅོས་པ་སང་ན་རྟིང་མཇུག་པའི་ཁ་དེ་ནི་པད་འདྲེ་མོ་ཆོས་མང་པོ་བསྟན་པ་སང་ནི་དེ་ནི་ཁོ་མ་ནི་ད་ང་ཉེ་རང་ཁ་ནི་ཆོས་དག་ས་བསགས་པ་དེ་ནི་ཀ་ཟུག་ང་ཏང་དེ་ནི་ཀ་ཟུག་ང་མ་སལ་ཁན་ནི་ཆོས་ཟབ་མོ་ཞིག་སལ་ལ་མཛད་ཀའོ། སེམས་མའི་རང་བཞིན་ནང་འབྲེལ་ཏེ་དེ་ནི་ཀའོ་ད་ཕྱག་རྒྱ་ཆེན་པོའི་ཆོས་ཤིག་ང་ག་ནི་མེད་ད་སལ་ལ་མཛད་ཟེར་ཏེ་ཞུས་ཀྱག། ཞུས་པ་སང་ན་དེ་ནི་འདྲེ་མོ་བོ་ལ་ཀ་ཟུག་གོ་མི་ལ་རས་པས་འོ་ད་ད་རུང་ཁྱེད་རང་དེ་ཙོགས་སེ་ཆོས་ཟབ་པོ་བཤད་ཅེས་ཅན་ནི་དུས་མེན། ཨིན་ནའང་གལ་ཏེ་ཀ་ཁྱོད་རང་ད་རུང་དེ་ཙོགས་སེ་ཆོས་ཤིག་དགོས་ཤེས་ཡོད་ན། ད་ཁྱོད་རང་སྙིང་བཏང་སེ་ང་ནང་མཉམ་པོ་དམ་བཅའ་ཤུགས་ཆེན་མོ་བོར། དེ་ནི་ངས་ཆོས་པོ་ཁྱོད་རང་བཏང་ཟེར་ཏེ་གསུངས་འདུག་ཨ། འོ་ད་དེ་ནི་དེ་གསུངས་ན་མཉམ་པོ་དེ་ནི་པད་ངས་མ་ནི་སྙིང་བཏང་སེ་ཉེ་རང་ལུས་ངག་ཡིད་གསུམ་འབུལ་ཏེ་དེ་ནི་ཁས་ལེན་དམ་བཅའ་བཅོས། བླ་མ་མཁྱེན་ཉེ་རང་ང་ཆོས་ཤིག་སལ་ལ་མཛད་ཟེར་ཏེ་ཞུས་ན་མཉམ་པོ་ད་དེ་ན་ཆོས་མ་མང་པོ་སལ་ལ་མཛད་ཀྱག། དེ་ནང་ནས་ཡང་དེ་ནི་ཀ་ཟུག་གོ་གཙོ་བོ་ཁ་ཅིག་དེ་ནི་དེའུ་གསུངས་འདུག་ལེ། ཆུ་ཀླུང་དང་ཆུ་བུར་ཆུ་རླབས་གསུམ། འབྱུང་ཡང་རྒྱ་མཚོ་རང་ལས་འབྱུང་། ཐིམ་ཡང་རྒྱ་མཚོ་རང་ལ་ཐིམ་གསུངས་སེ། གསུངས་པ་སང་ནི་དག་ས་ང་ཏང་ཆུ་འབབ་ཆུ་ཤུགས་ཆེན་མོ་ཡོང་ཁན་ནང་དེ་ནས་དེ་ཆུའི་ཁ་ཡོད་ཁན་ནི་ཆུ་བུར་ཡ་དེ་ནས་ང་ཏང་ཆུ་རླབས་ཆེན་མོ་དེ་ཚང་ཀ་ཁྱེར་ཏེ་ན་བྱུང་ཅེས་པོ་རྒྱ་མཚོ་ནས་བྱུང་ང་ནོག། འོ་ད་ང་ཏང་མེད་ཁན་ཆ་ཅེས་པོའང་རྒྱ་མཚོའི་ནང་ཁོ་མེད་ཁན་ཆ་ནོག་ཟེར་ཏེ་གསུངས་འདུག་ཨ། དེ་ན་གཙོ་བོ་བག་ཆགས་དང་ཞེན་ཆགས་འཛིན་ཆགས་གསུམ། བྱུང་ཡང་ཀུན་གཞི་རང་ལས་བྱུང་། ཐིམ་ཡང་ཀུན་གཞི་རང་ལ་ཐིམ་གསུངས་སོ། ད་ང་ཏང་འོ་གཙོ་བོ་དག་ས་བག་ཆགས་ཤུགས་ཆེན་མོ་བོར་ཁན་ནི་རྣམ་རྟོག་སི་རིགས། ཞེན་ཆགས་སི་རིགས། འཛིན་པ་ཤུགས་ཆེན་མོ་ཡོད་ཁན་ཚང་མ་དེ་ནས་བྱུང་ཅེས་པོ་ག་ནས་བྱུང་བ་ནོག་ཟེར་ན་ཀུན་གཞི་ནས་བྱུང་བ་ནོག། རྣམ་པར་ཤེས་པ། འོ། དེ་ནི་ཀུན་གཞི་རྣམ་པར་ཤེས་པ་ཟེར་མཁན་པོ་དེ་བོའི་ཁ་ནས་བྱུང་བ་ནོག་ལ། དེ་ནི་མེད་མཁན་ཆ་ཅེས་པོའང་ཀུན་གཞི་རྣམ་པར་ཤེས་པ་དེ་ན་བོའི་རང་ཁ་མེད་མཁན་ཆ་ནོག་གསུངས་ཏེ་འདུག་པ། འོ། དེ་ནི་དེ་ན་གཙོ་བོ་རང་རིག་དང་རང་གསལ་རང་གྲོལ་གསུམ། བྱུང་ཡང་སེམས་ཉིད་རང་ལས་བྱུང་། ཐིམ་ཡང་སེམས་ཉིད་རང་ལ་ཐིམ་གསུངས་སོ། ད་ང་དང་ཤེས་པ་རང་རིག་རང་གསལ། དེ་ནི་ང་དང་ད་སེམས་ཀྱི་རང་བཞིན་ཟེར་མཁན་པོ་ཚང་ཀ་བྱུང་ཅེས་པོའང་ཁྱེད་དེ་ན། དེ་ནི་ཁ་བོ་སེམས་ཉིད་ལ་བྱུང་སྟེ་ཡོད་ནོག་ལ། དེ་ནི་དེ་ཚང་མ་མེད་མཁན་ཆ་ཟེར་ན་ཡང་དེ་ནི་ཁ་ཟུག་སེམས་ཉིད་དེ་ན་མེད་མཁན་ཆ་ནོག། གཙོ་བོ་དེ་ནི་སེམས་ཉིད་ལ་རག་ལས་ཏེ་ཡོད་ནོག་ཞུས་ཏེ། ད་ཨི་ཙོགས་རྣམ་རྟོག་སི་རིགས་ཚང་མའང་སེམས་སི་བག་ཆགས་ནང་འབྲེལ་ཏེ་ཡོང་ང་ནོག་ལ། མེད་མཁན་ཆ་ཅེས་པོའང་སེམས་སི་བག་ཆགས་ཁོ་རང་རང་ཡང་ན་གུ་མེད་མཁན་ཆ་ཅེས་ཡོད་དེ་ནོག། དཔེར་ན་རྒྱ་མཚོ་སི་ནང་ནས་དེ་ནི་ང་དང་རྦ་རླབས་ནང་ཆུ་བུར་ནང་འོ་ད་དེ་ནི་དེ་ཙོགས་སི་ཆུ་ཆེན་མོ་ཡོངས་ཏེ་དེ་ནི་མེད་མཁན་ཆ་ནང་རྒྱ་མཚོ་སི་ནང་ཆ་མཁན་ཙོགས་ལ་ཆ་ནོག་ཟེར་ཏེ་གསུངས་འདུག་ཨ། འོ་དེ་ཙོགས་སེམས་ཀྱང་ད། དེ་ནི་ང་དང་བྲམ་ཟེ་ཆེན་པོའི་ཞལ་ནས་གསུངས་སོ། ད་བྲམ་ཟེ་ས་ར་ཧའི་ཞལ་ནས། རླུང་གི་ཆུ་ལ་ཞུགས་ཤིང་དཀྲུགས་པ་ཡིས། འཇམ་པའི་ཆུ་ཡང་རྡོ་ཡི་གཟུགས་ལྟར་འགྲོ། རྟོག་པས་དཀྲུགས་པའི་རྨོངས་པ་གཟུགས་མེད་པ། ཤིན་ཏུ་སྲ་ཞིང་མཁྲེགས་པ་ཉིད་དུ་འགྱུར་གསུངས་སོ། ད་ང་དང་རྣམ་རྟོག་མ་མང་པོ་ཞིག་ནང་རགས་ཏེ། དེ་ནས་བདག་འཛིན་ནི་སེམས་པོ་ཁྱེད་དེ་མ་ཧ་ལས་ཤེས་སེ་མ་མང་པོ་ན་མང་པོ་འཕེལ་ལ་ནོག། ད་དེ་བོ་ཀ་ཟུག་ཡིན་ཀྱག་ཞུ་ན། རྣམ་རྟོག་པོ་མ་ནི་མེད་པ་བོར་བཏང་ན་ཁོ་རང་ཀུ་ལེ་ཀུ་ལེ་མེད་མཁན་ཆ་ཅེས་ཡིན་ཀྱག་པ། ཡིན་ན་ང་དང་རྣམ་རྟོག་པོ་མ་མང་པོ་ཞིག་གི་ལང་ཅིག་ནང་ཡོད་དེ་ནོག། དེ་བོའང་ཁྱེད་དེ་ན་དཔེར་ན། ད་ང་དང་སྤྱིར་བཏང་ནས་ཆུ་ཞིག་ཡོད་ན། དེ་ནས་དེ་ཆུ་བོ་ཁྱེད་དེ་མ་དཀྲུག་པ་བོར་ན་དེ་ཆུ་བོ་ལགས་མོ་ཁོ་རང་ཡོད་མཁན་ནང་བཞིན་ནི་ལུས་ཡ་ནོག། འོ་དེ་ནས་དེ་ན་ཙོགས་ཁྱེད་དེ་ན། ད་དེ་ཙོགས་སི་ཆུ་གོ་རླན་ཞིང་གཤེར་བ་འཇམ་པའི་རང་བཞིན་ཅན་ལ། དེ་ནས་ཁོ་རང་མི་བཟོད་ཅེས་སི་དུ་བ་ཅིག་བཏང་སེ། དེ་ནས་དེ་བོ་ཧྲུག་བཏང་ན་དེ་ནས་དེ་ཆུའི་ནང་ལ་བཙོག་པོ་ངན་པའང་བིང་ང་ནོག། འོ་དེ་ཙོགས་གཙོ་བོ་ཁྱེད་དེ་ན་ང་དང་རླུང་ངི་རྣམ་རྟོག་གི་དེ་ནས་ཁ་ནས་ཁ་རུ་སྐུལ་མཁན་བེ་ཅེས་སི་ཆུ་བོ་ཁྱེད་དེ་ན་རླུང་ནང་རགས་སེ་ཤུགས་ཆེན་མོ་སྐུལ་བཏང་ན་དེ་ནས་དེ་བེ་ཅེས་སི་ང་དང་མང་པོ་ཞིག་ཧྲུགས་ཏེ། དེ་ནས་དེ་རྣམ་རྟོག་མ་རིག་པའི་བཞག་སྟེ་ནང་འོ་ད་དེ་ནས་ང་དང་གཟུགས་མེད་པ་ལ་གཟུགས་ཡོད་པ་ནང་བཞིན་མཐོང་པ། འོ་ད་དེ་ནས་གཟུགས་གོ་རང་བཞིན་ཡོད་པར་མཐོང་ཅེས་དང་། དེ་ནས་ཚོར་བ་ནང་ད་དེ་ཙོགས་སི་ག་ཟུག་ང་དང་ཅི་ཆོག་ག་རེ་མཐོང་ཅེས་སི་རིགས་ཚོར་ཅེས་སི་རིགས་ཐུག་ཅེས་སི་རིགས་ཅི་དང་ཅི་ཞིག་ཡིན་ན་དེ་ཚང་མ་དེ་ནི་རང་བཞིན་ནི་ཡོད་མཁན་ཙོགས་ཤིག་ག་མཐོང་ང་ནོག། འོ་ད་དེ་མཐོང་ཅེས་པོའི་རྒྱུ་མཚན་ཅི་བེ་བཞག་སྟེ་ཡོང་ས་ནོག་ཟེར་ན། བདག་འཛིན་ནི་སེམས་ཤུགས་ཆེན་མོ་ཡོད་མཁན་བེ་བཞག་སྟེ་ཡོང་ནོག་གསུངས་པ། ད་སྲ་ཞིང་མཁྲེགས་པ། དཔེར་ན་ཁྱེད་དེ་ན་ད་ང་དང་འཇིག་རྟེན་ནི་ཁམས་ཆགས་ཟེར་ན་མཉམ་པོ། གོ་མ་དེ་ནི་ང་དང་ཆུའི་དཀྱིལ་འཁོར་དེ་ནི་དེ་བོ་ལ་རླུང་། དེ་ནི་དེ་བོའི་ཁ་ནས་ང་དང་མང་པོ་ཧྲུགས་སེ་དེ་བོའི་ཁ་ནས་དེ་ནི་ས་གཞི་ཚང་མ་ཆགས་ཀ་ཡོད་ཟེར་ཏེ་གསུངས་པ། འོ་དེ་ཙོགས་ང་དང་སེམས་པ་གོ་མ་ནས་རྣམ་རྟོག་མེད་པ་བོར་བཏང་ན་ཁོ་ལགས་མོ་ཡིན་ཀྱག་པ། ཡིན་ནའང་དེ་ནི་དེ་བོ་བདག་འཛིན་ནི་སེམས་དང་རགས་ཏེ་རྣམ་རྟོག་ཤུགས་ཆེན་མོ་ལངས། དེ་བོ་ན་རགས་ཏེ་བདག་འཛིན་ཤུགས་ཆེན་མོ་འཕེལ། དེ་བོའི་བཞག་སྟེ་འོ་ད་དེ་ནི་ང་དང་བདེན་པར་མ་གྲུབ་པ་ལ་བདེན་འཛིན་གྱི་བློ་ཤུགས་ཆེན་མོའང་སྐྱེས་ཏེ་ནོག་ཟེར་ཏེ་གསུངས་ཀྱག་ཧ་ལ་ལེ། ཞེས་གསུངས། དེ་ལ་སྤྱིར་སེམས་ཀྱི་གནས་ལུགས་གདོད་མ་ནས་བདག་མེད་པ་ཞིག་ཡིན་ཏེ། ད་དེ་བོའང་ཁྱེད་དེ་ན་སྤྱི་ཡོངས་ནས་ག་ཟུག་ང་དང་སེམས་སི་གནས་ལུགས་ཟེར་ནའང་སེམས་སི་རང་བཞིན་ཟེར་ནའང་དེ་ནི་ང་དང་སེམས་སི་ཆོས་ཉིད་པོ་འོ་ད་གོ་མ་གོ་མ་ནས་ང་དང་རང་བཞིན་ནས་མ་ནས་མ་གྲུབ་པ་བདག་མེད་པ་ཞིག་ཡིན་ནོག། ཡིན་ནའང་ད་ང་དང་ད་དེ་ཙོགས་སེ་བདག་མེད་པ་ཡིན་ནོག་གསུངས་ན་མཉམ་པོ་ད་ཡི་ཁ་ནས་གཙོ་བོ་བདག་མེད་གཉིས་སི་སྐོར་པོ་གསུངས་པ་ནོག། ད་ཆོས་ཀྱི་བདག་མེད་དང་གང་ཟག་གི་བདག་མེད་ཟེར་མཁན་པོ། འོ་ད་དེ་ནི་ང་དང་རྒྱུད་ཀྱི་རྒྱལ་པོ་དཔལ་གསང་བ་འདུས་པ་ལས། ད་དེ་ཕྱག་དཔེ་ཡོད་ན་ཅི་གསུངས་སོ་ཀྱག་ཞུ་ན། དངོས་པོ་ཐམས་ཅད་དང་བྲལ་བ། ཕུང་པོ་ཁམས་དང་སྐྱེ་མཆེད་དང་། གཟུང་དང་འཛིན་པ་རྣམ་པར་སྤངས། ཆོས་བདག་མེད་པ་མཉམ་པ་ཉིད་གསུངས་ཏེ། ད་ཡི་བའི་ནང་ནས་གཙོ་བོ་ཆོས་ཀྱི་བདག་མེད་མཁན་པོ་ལྟ་ན་ཚ་དེ་འདུག་པ། དངོས་པོ་ཐམས་ཅད་ཚང་མ་ནས་མཉམ་པོ་ད་རི་ར་བ་བྲག་ཁང་པ་ཁྱིམ་མཐོང་ཆ་ཅན་ནས་དེ་ནི་ང་དང་ད་སྣོད་ཀྱི་འཇིག་རྟེན་ཟེར་ར་ཙོགས་སྐོར། དེ་ནས་དེ་ཚང་མ་དང་བྲལ་བ་བྱུང་ན་མཉམ་པོ། དེ་བོ་ཚང་མ་དེ་ནི་ང་དང་ཀ་བོ་གནས་ལུགས་ཁོ་རང་རང་ལ་དེ་ནི་བདག་རང་བཞིན་ནི་དེ་ནི་ང་དང་དེ་བོ་ལ་ད་ང་དང་རང་བཞིན་ཡོད་ཀྱག་བསམ་མཁན་ནི་འཛིན་པ་ཤུགས་ཆེན་མོ་སྐྱེ་ནོག་པ། ཡིན་ན་ཡང་དེ་ན་དངོས་པོ་སྐྱེ་མཆེད་ཅན་ནི་གཞི་ཁོ་རང་དང་དེ་ནི་བདག་དེ་རང་བཞིན་ནི་གྲུབ་སྟེ་ཡིན་ནོག་ཟེར་ན། དེ་བོ་ལ་འཛིན་མཁན་ནི་བདག་འཛིན་ནི་སེམས་པོའང་དེ་ནི་རང་བཞིན་ནི་གྲུབ་སྟེ་མེད་དེ་ཡིན་ནོག། རང་བདག་དང་བྲལ་བ་ཡིན། ཕུང་པོ་ཁམས་དང་སྐྱེ་མཆེད་ཞུས་ཏེ་དེ་ནི་ཕུང་པོ་ལྔ་ཁམས་དྲུག་སྐྱེ་མཆེད་12། འོ་ད་དེ་ནི་དེ་ན་ཙོགས་དེ་ཚང་མ་ཁྱེར་ཏེ་ན་བདག་དང་ད་ང་དང་བདག་ཏུ་འཛིན་པའི་འཛིན་པ་ཡོང་ནོག་པ། དེ་ཙོགས་སེ་འཛིན་པ་ཡོང་ཅེས་མེད་ནི་ཁོ་རང་དེ་ན་ཕུང་ཁམས་སྐྱེ་མཆེད་དང་འབྲེལ་ཏེ་དེ་ནི་ང་དང་སྐྱེ་དགོས་ཤེས་ཅན་ནི་བདག་འཛིན་སྐྱེ་དགོས་ཤེས་ཅན་ནི་གཞི་ཁོ་རང་ལ་རང་བཞིན་ཡོད་དེ་ནོག་ཟེར་ན་གཞི་རང་བཞིན་ལ་ཁོ་རང་མ་ནི་མེད་དེ་ནོག། ད་གཟུང་དང་འཛིན་པ་རྣམ་པར་སྤངས་ཞུས་ཏེ་དེ་ནི་ད་ང་ཏོ་ཁ་ཐོག་ག་བཤད་མཁན་ཙོགས་ཁ་བོ་གཟུང་བ་ཡུལ་ཕྱིའི་གཟུང་བའི་ཡུལ་དང་དེ་བོ་ལ་དེ་ནི་ང་དང་ནང་འཛིན་པའི་སེམས་གཉིས། དེ་ནི་ཕྲད་དེ་བདག་འཛིན་ནི་སེམས་ཤུགས་ཆེན་མོ་སྐྱེ་ནོག་པ། དེ་ནི་དེ་བོ་དོན་ལ་རང་བཞིན་ནི་མ་ནི་མ་གྲུབ་པ་ཡིན་མཁན་ཅིག་ཡིན་ནོག། རྣམ་པར་སྤངས། ཆོས་བདག་མེད་པ་མཉམ་པ་ཉིད་གསུངས་ན་མཉམ་པོ་ད་ཆོས་ཀྱི་བདག་ཟེར་མཁན་པོ་ཁོ་རང་ང་དང་འོ་དེ་ཙོགས་སྐྱེ་ནོག་པ། དེ་ནི་དེ་ཙོགས་སུ་འཛིན་པ་སྐྱེ་དགོས་ཤེས་ཁོ་རང་ཅང་གང་མེད་དེ་ནོག། ཅི་ཡ་ཞུ་ན་དེ་ནི་ཁོའི་རང་བཞིན་ལ་ཁོ་རང་མ་ནི་གང་ཡང་མ་གྲུབ་པ། འོ་ད་དེ་ནི་མཉམ་པ་ཉིད་དེ་ནོག་གསུངས་ན་གང་ཡང་མ་གྲུབ་པ་ལ་མ་གྲུབ་པ་ནང་བཞིན་ཅིག་བོར་ཐུབ་ན་དེ་ནི་མཉམ་སྟེ་ནོག་གསུངས་ཏེ། ད་གང་ཡང་མ་གྲུབ་པ་ཆོས་ཉིད་མཉམ་པ་ཉིད་རང་བཞིན་སྟོང་པའི་རང་བཞིན་ཅན་ཅིག་གྱུར་ཏེ་ཡོད་དེ་ནོག་གསུངས་ཏེ། ད་ཡི་བའི་ཁ་ཙོ་ཆོས་ཀྱི་བདག་མེད་མཁན་པོ་གསུངས་སེ་ཀྱག། དེ་ནི་གང་ཟག་གི་བདག་མེད་མཁན་པོ་ཙོ་རང་སེམས་གདོད་ནས་མ་སྐྱེས་པ་སྟོང་པ་ཉིད་ཀྱི་རང་བཞིན་ནོ་གསུངས་སོ། ད་རང་གི་སེམས་ཙོགས་ཤིག་ཡིན་ན་ཡང་རང་བཞིན་ནི་མ་ནི་མ་གྲུབ་པ། མ་གྲུབ་པ་ཡིན་ན་ཡང་མ་གྲུབ་པ་ནང་བཞིན་ན་ང་དང་ཐུགས་བསམ་སལ་མ་ཤེས་པ་ང་དང་ངའི་བསམ་མཁན་ནི་འཛིན་པ་ཤུགས་ཆེན་མོ་ནང་རགས་ཏེ་དེ་ནི་བདག་འཛིན་ནི་སེམས་ཤུགས་ཆེན་མོ་ཡོང་བ་ཀྱག་པ་ཡིན་ནའང་དེ་ཚང་མ་དེ་ནི་ངོ་བོ་ཁོ་རང་རང་བཞིན་ཁོ་རང་ཅི་ནོག་ཞུ་ན་སྟོང་པ་ཉིད་ཀྱི་རང་བཞིན་ཅན་ཡིན་ནོག་གསུངས་སེ། འོ་དེ་གསུངས་པ་སང་ད་ཆོས་ཀྱི་བདག་མེད་པ་དང་གང་ཟག་གི་བདག་མེད་པ་ཡིན་ནོག་ཟེར་ཏེ་གསུངས་པ་མཛད་དེ་ཀྱག། ཞེས་གསུངས། དེ་ལྟར་བདག་མེད་པ་ལ་མ་རིག་པས་བདག་ཏུ་འཁྲུལ་གསུངས་པ་སང་ནི་བདག་རང་བཞིན་ནི་ང་དང་བདག་ཏུ་འཛིན་དགོས་ཤེས་སི་དགོས་པ་རྒྱུ་མཚན་ཅང་མེད་ཀྱག། ཅི་ཡ་ཞུ་ན་བདག་ཁོ་རང་རང་བཞིན་ནི་ཁོ་རང་མེད་དེ་ཡིན་ནོག། མེད་དེ་ཡིན་ན་ཡང་དེ་ནི་ང་དང་མ་རིག་པ་ཤུགས་ཆེན་མོ་ཡོད་མཁན་པའི་བཞག་སེ་རྣམ་རྟོག་ཤུགས་ཆེན་མོ་ཡོད་མཁན་པའི་བཞག་སེ་བདག་མེད་པ་ལ་ཡོད་པ་ནང་བཞིན་འཁྲུལ་ཏེ་ཡིན་ནོག། དེ་བདག་གཞན་ལ་སོགས་པ་འཁྲུལ་ཏེ་ད་བདག་མེད་པ་ལ་ཡོད་པ་འཁྲུལ་མཁན་པའི་བཞག་སྟེ་དེ་ནི་ཅི་ཡོང་ཀྱག་ཞུ་ན། ང་ནང་ཁོ། དེ་ནི་ཁོང་དང་ང། ང་གཞན་ནང་ཁོང་། གཞན་དང་རང་ཟེར་ཏེ་ད་དེ་ཙོགས་རང་གཞན་དང་བདག་གཞན་ནི་དབྱེ་བ་མ་མང་པོ་ཞིག་ཕལ་ཆེར་ཡོད་དེ་ནོག། འོ་ད་དེ་ནི་དེ་ཙོགས་སེ་ཕལ་ཆེར་མཁན་པའི་བཞག་སྟེ་དེ་ནི་ཅི་ཡོང་ཀྱག་ཞུ་ན་དེ་ལ་སྣ་ཚོགས་པ་སོགས་ཏེ་ལས་སྣ་ཚོགས་པ་སོགས་ཏེ་གསུངས་འདུག། ད་དེ་ཙོགས་དེ་ནི་རང་གཞན་ཟེར་མཁན་ནང་རྒྱལ་ཐུ་ཟེར་མཁན་ནང་བཟང་ངན་ཟེར་ཅེས་སི་ཁྱད་དེ་ནི་འོ་ཙོགས་མང་པོ་ཕལ་མཁན་པའི་བཞག་སྟེ་དེ་བའི་ཁ་ནི་ད་ལས་མ་མང་པོ་ཞིག་བསགས་ནོག། འོ་ལས་བསགས་ན་ཅི་ཆ་ཀྱག་ཞུ་ན་ཁམས་གསུམ་དུ་འཁོར་ཞིང་རིགས་དྲུག་ཏུ་འཁྱམས་ཏེ་གསུངས་འདུག། ད་བདེན་པའི་ང་དང་ཁམས་གསུམ་འཁོར་བའི་ནང་རིགས་དྲུག་གི་ནང་གོ་བ་འཁྱམས་དགོས་སོ་ནོག་ཟེར་ཏེ་གསུངས་ཀྱག། ད་གསུངས་པ་སང་ནི་ད་སང་ང་དང་ཐར་རྒྱན་ནང་ན་དེ་ནི་ང་དང་འཁོར་བ་འདི་ལ་སུ་འཁྲུལ་ཟེར་ན་མཉམ་པོ་ཁམས་གསུམ་གྱི་སེམས་ཅན་ཚང་མ་འཁྲུལ་ལ་ནོག་ཟེར་ཏེ་གསུངས་འདུག། འོ་དེ་གསུངས་པ་སང་ནི་དེ་ནི་འཁྲུལ་བ་ལ་ཅི་སྐྱོན་ཡོད་ཀྱག་ཟེར་ན་མཉམ་པོ། དེ་ནི་ང་དང་སྡུག་བསྔལ་ལས་རང་བཞིན་ཅན་ལ་དེ་ནི་ང་དང་མྱོང་དགོས་ཤེས་ཅན་ཅིག་གྱུར་ཏེ་ཡོད་དེ་ནོག། ད་རིགས་དྲུག་ཚང་མའི་ནང་གོ་འཁོར་ར་ནོག། འཁོར་ཅེས་ཅན་ནི་གཞི་བོ་རིགས་དྲུག་ཡིན་ནོག་ཟེར་ཏེ་གསུངས་ཟིན་ཀྱག། ད་འོ་དེ་ནང་བཞིན་ནི། དག་ས་ང་དང་བདག་དང་བདག་གིར་འཛིན་པའི་འཛིན་པའི་བཞག་སྟེ། དེ་ནི་ང་དང་རང་གཞན་ནི་ཁྱད་ཕལ་ཆེར་དེ་བ་བཞག་སྟེ་ལས་བསགས་ལས་དེ་ལ་དེ་ནི་ཁམས་གསུམ་འཁོར་བའི་ནང་གོ་བ་འཁྱམས་མ་གསུངས་འདུག། དེ་ཡང་ཇི་སྐད་དུ་འཕགས་པ་ལ། ད་སློབ་དཔོན་འཕགས་པས་ཅི་གསུངས་སོ་ཀྱག་ཞུ་ན། བདག་ཡོད་ན་ནི་གཞན་དུ་ཤེས། བདག་གཞན་ཆ་ལས་འཛིན་དང་དང་། དེ་ཉིད་ལ་ནི་འབྲེལ་བ་ལ། ཉེས་པ་ཐམས་ཅད་འབྱུང་བར་འགྱུར་གསུངས་ཏེ་ད། བདེན་པའི་ང་དང་བདག་དང་བདག་གིར་འཛིན་པའི་འཛིན་པ་ཡོད་མཁན་པའི་བཞག་སྟེ་ང་ཟེར་མཁན་པོ་ཤུགས་ཆེན་མོ་ཡོད་པ་སང་དེ་ནི་གཞན་ཟེར་མཁན་ཅིག་ཡང་ཡོད་པ་དེ་རང་བཞིན་ནི་བོར་དགོས་ཤེས་ཅན་ཅིག། ད་དེ་ཙོགས་སེ་ང་ནང་གཞན་མ་ཟེར་མཁན་ནི་རང་གཞན་གཉིས་ཀའི་ཆ་འཕེལ་བ་སང་དེ་བའི་ཁ་ནི་ཅི་ཡོང་ནོག། རང་ཕྱོགས་ལ་ཆགས་པ་དང་གཞན་ཕྱོགས་ལ་སྡང་བ་ཆགས་སྡང་གཉིས་སེ་ཤུགས་ཆེན་མོ་འཕེལ་ལ་ནོག། དེ་བོ་ལ་བརྟེན་ཏེ་དེ་ནི་ང་དང་ཉེས་པ་ཤུགས་ཆེན་མོ་བསགས་ནོག། དེ་བོའི་ཉེས་པ་ཚང་མའི་རྩ་བའོ། ཉེས་པ་ཀུན་གྱི་རྩ་བ་ཅན། འདི་ཡང་འཇིག་ཚོགས་ལྟ་བ་ཡིན་གསུངས་འདུག། ད་ཉེས་པ་ཚང་མའི་རྩ་བ་བོ་ཁྱེར་ཏེ་ན་འོ་ད་ཅི་གྱུར་ཏེ་དང་ཞུ་ན། ཕུང་པོ་འཇིགས་སུ་ཚོགས་པའི་དེ་ནི་ང་དང་འཇིག་ཚོགས་ལ་བདག་ཏུ་ལྟ་བ་ཞུ་ན་ད་འཇིག་ལྟ་ཞུ་མཁན་པོ། ད་ང་དང་ཕུང་པོ་ཙོགས་ཤིག་ཡིན་ན་དེ་བོ་ལ་བརྟེན་ཏེ་ང་དང་ངའི་འཛིན་པའི་འཛིན་པ་ཤུགས་ཆེན་མོ་སྐྱེ་ནོག་པ། དཔེར་ན་ང་དང་ང་ཟེར་མཁན་པོ་ག་ནས་འདུག་ཟེར་ན་ང་ཡིན་པ་ཟེར་ཏེ་ཡོངས་ལ་ང་དང་ཕུང་པོ་ལ་མཛུབ་བཙུགས་པ་ནོག་ལེ། འོ་ད་དེ་ནི་དེ་ཙོགས་སེ་ཕུང་པོ་འཇིགས་སུ་ཚོགས་པའི་ལྟ་བ་འཇིག་ཚོགས་ལ་དེ་ནི་ང་དང་ང་ཡིན་བསམ་མཁན་ནི་བསམ་པ་འཁོར་མཁན་པའི་རྗེས་སུ་དེ་ནི་བདག་ཏུ་ལྟ་བའི་ལྟ་བ་ཞུ་སྟེ་དེ་ནི་ང་དང་འཇིག་ཚོགས་ལ་ལྟ་བ་ཞུ་སྟེ་ཡང་། ཞེས་གསུངས་སོ། ད་སྐྱོད་པ་ས་ནི། གཙོ་བོ་དེ་ནི་ད་ང་དང་ ད་དེ་ཚོགས་པ་དེ་ནི་གཙོ་བོ་བདག་དང་བདག་གིར་འཛིན་པ་བཞག་སྟེ་དེ་ནི་ང་དང་ལས་དང་ལས་དེ་ལ་བཞག་སྟེ་འཁོར་བ་ལ་འཁྱམས་ཚུལ། འོ་ད་དེ་ཚང་མ་གསུང་བ་མཛད་དེ་ཀྱག། དེ་ནི་རྒྱལ་བའི་ཡུམ་བསྡུས་པ་ལས། བདག་དང་བདག་གི་ཆོས་ཉིད་ཡང་དག་མི་གཏོང་སྟེ། བྱིས་པ་བདག་ཉིད་ཀྱིས་ནི་མཁའ་ལ་མདུད་པ་བོར། དཔེར་ན་དོག་པའི་འདུ་ཤེས་ཀྱིས་ནི་དུག་ལངས་པ། དུག་དེ་ཁོང་དུ་སོང་བ་མེད་ཀྱང་བརྒྱལ་བར་འགྱུར། འོ་ད་དེ་ཚགས་པ་གཙོ་བོ་ཅི་གསུང་བ་མཛད་དེ་ཀྱག་ཞུ་ན། བདག་དང་བདག་གིར་ཆོས་ཉིད་ཡང་དག་མི་གཏོང་སྟེ་གསུངས་ས། དེ་ནི་ང་དང་ད་བདག་དང་བདག་གིར་འཛིན་པ་ང་ནང་ངའི་བསམ་མཁན་ནི་འཛིན་པ་ཤུགས་ཆེན་པོ་ཡོང་ཀྱག་པ། ད་དེ་ཙོགས་སེ་ཡོང་མཁན་གཉིས་ཀ་ཁྱེར་ཏེ་ན། དེ་ནི་དང་པོ་ནས་ཁོ་རང་མ་ནས་མེད་མཁན་ཞིག་ག་དེ་ནི་རང་བཞིན་ཁོ་རང་མ་གྲུབ་ཀ་ཡིན་པ་སང་དེ་ནི་ངོ་བོ་རང་བཞིན་ནི་སྟོང་སྟེ་ཡིན་ནོག་ཞུས་ཏེ། གསུངས་པ་སང་ནི། འོ་ད་གསུངས་པ་སང་ནི་རང་བཞིན་ནི་ཁོ་རང་མ་ནས་མེད་མཁན་ཞིག་ལ་དེ་ནི་མེད་མཁན་ཞིག་ཡང་སྐྱར་ང་དང་མེད་དེ་ནོག་ཟེར་ཏེ་སྒྲུབ་དགོས་ཤེས་ཤིག་ཅང་གང་མེད་དེ་ནོག། ཡིན་ནའང་ཅི་ཡ་ཞུ་ན་ཁོ་རང་རང་བཞིན་ནི་ཁོ་རང་མེད་དེ་ནོག་གསུངས་པ་མཛད་དེ་འདུག་པ། ད་ཡིན་ན་ཡང་ད་རང་བཞིན་ནི་མེད་མཁན་བོ་ལ་མེད་མཁན་ནང་བཞིན་ནི་ང་དང་བྱིས་པ་སོ་སོ་སྐྱེ་བོ་ཡང་ན་ཧ་མ་གོ་མཁན་གུན་ནི་དཔེར་ན་ག་ཟུག་ཞིག་ང་དང་རང་བཞིན་ནི་ཡོད་མཁན་འཛིན་ནས་ཀྱང་ཞུ་ན། བྱིས་པ་བདག་ཉིད་ཀྱིས་ནི་མཁའ་ལ་མདུད་པ་བོར་ཟེར། དཔེར་ན་ནམ་མཁའ་ལ་དེ་ང་དང་མདུད་པ་བཏང་སྟེ་ཡོད་མཁན་ཙོགས་ལ། ད་དེ་ཙོགས་སེ་འཛིན་པ་ཤུགས་ཆེན་མོ་ཞིག་ངས་ནམ་མཁའ་ལ་མདུད་པ་བཏང་ཙོགས། ནམ་མཁའ་ལ་མདུད་པ་རང་བཞིན་ནི་མེད་དེ་ནོག། ནམ་མཁའ་ལ་མདུད་པ་བཏང་སྟེ་ཡོད་ཟེར་ར་ཙོགས་སེ་རྒྱུ་འཛིན་པ་ཤུགས་ཆེན་མོ་མེད་པ་ལ་དེ་ནི་ང་དང་ཉན་ཅེས་མེད་མཁན་ཞིག་ལ་དེ་ནི་ངས་བཅོས་ཏེ་ཡོད་ཟེར་མཁན་ཙོགས་སེ་འཛིན་པ་ཡོང་ནོག། དཔེར་ན་དོག་པའི་འདུ་ཤེས་ཀྱིས་ནི་དུག་ལངས་པ། ད་ང་དང་ཡང་རྣམ་རྟོག་ཤུགས་ཆེན་མོ་ལངས་སེ། དཔེར་ན་ད་ང་དང་དེ་མོ་ཞིག་ག་མགྲོན་ཅིག་ག་སོང་སྟེ་ཡོད་ན་དེ་བོའི་ཁ་ཁར་ཇི་ཞིག་བཟོས་སེ་སྟིང་ནེ་ཟུར་མོ་ཞིག་ཡོང་ན། འོ་ད་དེ་རིང་ང་ཟུར་མོ་ཤུགས་ཆེན་མོ་དང་དེ་ཁར་ཇི་བོ་ང་ཕོག་མཁན་ཡིན་ཀྱག། དེ་བས་ན་ཁོ་དུག་རིགས་བཏང་མ་བཏང་སེ་བསམ་མཁན་ནི། དུག་དེ་ཁོང་དུ་སོང་བ་མེད་ཀྱང་བརྒྱལ་བར་འགྱུར་ཟེར་ཏེ་དེ་ནི། ད་ང་དང་ཟུར་མོའང་ཁྱེར་ཏེ་ན་ཤུགས་ཆེ་རུ་ཆེ་རུ་དེ་ནི་སུ་ཞིག་ག་ལྟ་ན་ན་མཉམ་པོ་ཁྱོད་རང་ཟེ་ཕོག་ཆུ་སོང་དོག་ཟེར་ན། འོ་ད་བདེན་པ་རང་དེ་ན་བས་བཞག་སྟེ་ཡིན་ཅེ་རག་ཟེར་ཏེ་བསམ་པ་ཡོངས་ཏེ་དེ་ནི་རང་དྲན་པ་བརྒྱལ་ཏེ་ཆ་མཁན། འོ་ད་དེ་ཟུག་ཡང་ཡོང་ང་ནོག། ཡིན་ནའང་དེ་ཚང་མ་དོན་དག་ངོ་མ་བོ་ཁྱེར་ཏེ་ན་སུ་ཞིག་གི་ཁར་ཇི་ན་དུག་བཏང་སྟེ་མེད་ཀྱག། ཡིན་ནའང་གཙོ་བོ་རང་གི་རྣམ་རྟོག་སི་སེམས་ཤུགས་ཆེན་མོ་ཡོད་མཁན་བས་བཞག་སྟེ་དུག་མ་བཏང་སྟེ་མེད་ནའང་བཏང་མཁན་ཙོགས་སེ་བསམ་པ་བོ་ནང་རགས་ཏེ་ཤུགས་ཆེན་མོ་དེ་ཟུག་ཡོངས་ཏེ་ནོག། དེ་བཞིན་བྱིས་པ་བདག་དང་བདག་གིར་ཁས་ལེན་པ། དེ་བདག་དེ་འདུ་ཤེས་ཡང་དག་མིན་རྟོག། སྐྱེ་ཞིང་འཇིག། གསུངས་ཏེ་འདུག་པ། གསུངས་པ་སང་ནི་ད་དེ་ན་ཙོགས་ལ་ཁྱེར་ཏེ་ན་བྱིས་པ་སོ་སོ་སྐྱེ་བོ་ནི་བདག་དང་བདག་གིར་འཛིན་པའི་ད་འཛིན་པ་བོ་ཁྱེར་ཏེ་ན་མེད་པ་ཡིན་ན་ཡང་ཡོད་པ་ནང་བཞིན་ཁས་ལེན་བཅོ་བ་ནོག། ད་དེ་བོ་ལ་བརྟེན་ཏེ་དེ་ནི་ང་དང་ཡང་དག་མིན་རྟོག། ཡང་དག་པ་མ་ཡིན་པའི་རྟོག་པ་འོ་ད་ཤུགས་ཆེན་མོ་དེ་ཚོ་ང་དང་སྐྱེས་པ་སང་། ད་དེ་ཙོགས་སེ་འཇིག་ལྟ་ཟེར་ར་ཙོགས་ལ། འཇིག་ལྟར་འཛིན་པ་དེ་ལྟར་ཀུན་ནས་ཉོན་མོངས་ལྡན་གསུངས་སོ། ད་དེ་ལ་བརྟེན་ཏེ་དེ་ནི་ང་དང་ད་སྡུག་བསྔལ་ལི་རང་བཞིན་ཅན་མ་མང་པོ་ཞིག་ཡོང་ང་ནོག་གསུངས་འདུག་པ། བདག་དང་བདག་གིར་མི་འཛིན་རྣམ་པར་བྱང་བར་གསུངས་གསུངས་པ་སང་ནི་ད་བདག་དང་བདག་གིར་འཛིན་པའི་འཛིན་པ་བོ་ཁྱེར་ཏེ་ན་འོ་ད་དེ་ནི་དེ་བས་བཞག་སྟེ་ཁམས་གསུམ་འཁོར་བ་ལ་བཅིངས་པ། ད་གསུངས་པ་སང་འཛིན་པ་བོ་མེད་པ་ཡིན་ན་མྱ་ངན་ལས་འདས་ཐོབ་པ་ཡིན་ནོག། དེ་གསུངས་པ་སང་འཛིན་པ་བོ་མེད་མཁན་བཅོ་དགོས་ས་ནོག་གསུངས་པ་མཛད་དེ་ཀྱག། སྐྱོད་པ་སང་ད། དེ་ནི་ཡི་ག་ནི་ཡང་སྐྱར་ད་ཚིག་གཅིག་ཅིག་ཡང་དེ་ཉིད་ལས་གསུངས་སོ། ད་རིང་སྔན་ལ་ཀ་བོ་ང་དང་རྒྱལ་བའི་ཡུམ་བསྡུས་པ་ནང་ཁོ་གསུང་མཁན་ཅིག་ཅི་དོ་ལེ། འགྲོ་བ་དེ་དག་མིང་དང་གཟུགས་ཀྱི་འདམ་ལ་ཆགས། རླུང་གི་འཁོར་ལོ་ལྟ་བུ་འཁོར་བའི་འཁོར་ལོར་འཁྱམས། འགྲོ་བ་འཁྲུལ་བ་རི་དྭགས་རྒྱར་ཚུད་འདྲར་ཤེས་ན། ཤེས་རབ་ལྡན་པ་མཁའ་ལ་བྱ་བཞིན་རྣམ་པར་རྒྱུ། གསུངས་སོ། ད་གསུངས་པ་སང་ནི་ད་དོན་དག་པོ་ད་རིང་སྔན་ལ་གསུང་མཁན་ཙོགས་སུ་ང་དང་འགྲོ་བ་ཚང་མ་ཁྱེར་ཏེ་ན་ད་ཁ་ཟུག་ང་དང་ཕུང་པོ་ལ་འཛིན་པ་དེ་ཚོ་གི་ཤུགས་ཆེན་མོ་ཡོད་མཁན་བས་བཞག་སྟེ། དེ་ནི་ང་དང་རྣམ་རྟོག་གི་ཤུགས་ཆེན་མོ་ཡོད་མཁན་ནས་བཞག་སྟེ་ཁམས་གསུམ་འཁོར་བའི་ནང་ཀོ་འཁྱམས་ཏེ་ཡོང་དགོས་ཤེས་ཅན་ཡིན་པ། དེ་ནི་དེ་བའང་འཁོར་བ་ལ་འཁོར་བའི་རང་བཞིན་ནི་དེ་ནི་ང་དང་གནས་ལུགས་ཁོ་རང་ཧ་མ་གོ་བ་འཁྲུལ་ཏེ་ཡིན་པ། འོ་ད་དེ་ནི་ང་དང་རི་དྭགས་ཀ་བོ་ཁྱེད་དང་རྒྱ་རེ་ནང་གོ་ཚུད་དེ་ཡོད་མཁན་ནང་འདྲ་ཙོགས་ཤིག་གྱུར་ཏེ་ཡོད་དེ་ནོག། སོང་པ་སང་ད་ཨི་བོ་ཚང་མ་ཁྱེད་དང་ན་གཙོ་བོ་དེ་ནི་འཁོར་བ་འཁོར་བྱེད་ཅན་ནི་སྐྱོན་ངོ་མ་བོ་དེ་ནི་ང་དང་བདག་འཛིན་ནི་སེམས་དེ་འཁྲུལ་བྱེད་ཅན་ནི་གཞི་སྟོང་པ་ཉིད་དེ་ཚང་མ་མེད་མཁན་བཅོ་ཅེས་སི་དེ་ནི་ཀ་བོ་ཤེས་རབ་དང་ལྡན་པ་ཡིན་ན། འོ་ད་དེ་ནི་ནམ་མཁའ་ལ་བྱ་འཕུར་བ་ནང་བཞིན་ནི་འོ་ད་དེ་ནི་རྣམ་རྟོག་པོ་ཚང་མ་མེད་མཁན་ཆ་ནོག་ལ། དེ་ནི་བཙོན་ཁང་ནང་ནས་ཐར་ཏེ་ཆ་ཙོགས་གྱུར་ར་ནོག། སོང་པ་སང་གཙོ་བོ་རྣམ་རྟོག་གི་བཞག་སྟེ་ད་འཁོར་བ་ལ་འཁོར་ཏེ་ཡིན་ནོག། དེ་བའང་བདག་འཛིན་ནི་བཞག་སྟེ་འཁོར་བ་འཁོར་ཏེ་ཡིན་ནོག། དེ་བའང་ཁྱེད་དེ་ན་དེ་ནི་གཞི་སྟོང་པ་ཉིད་ལ་འཁྲུལ་ཏེ་ཡིན་མཁན་པའི་བཞག་སྟེ་འཁོར་ཏེ་ཡིན་ནོག་གསུང་བ་མཛད་མཁན་པོ་ཡིན་ནོག། ད་དེ་རིང་གི་ཆོས་ནི་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་འགྱུར།